ཏེ་ནེ་ཡོ་སེབ་བི་སྐོར་ལ་ཅང་གྱུས་མེད་ཁན་གྱལ་པོ་སོ་མ་ཞིག་ཨི་ཇིབ་བི་ཝང་ཤྲུལ་པ་གྱུར། ཁོའེ་ཁོ་རང་ངི་མི་གུན་ལ་ཟེརས། འི་ཨིས་ར་ཨེལ་པ་གུན་ང་དང་གུན་ནི་སང་མང་ང་དང་ཤེད་ཅན་གྱུར་ཏེ་དུག། ཡོང་ཞིག། ཏ་ང་དང་གུན་ནི་ཁོང་གུན་མང་པོ་མི་ཕེལ་ཅེས་སི་ཐབས་ཙལ་གོས། ཏེ་མ་ནེ་དམག་མིའི་ཏུས་ལ་ཁོང་གུན་དགྲ་བོ་གུན་ནང་ཉམ་པོ་ཛོམས་ཏེ་ང་དང་ངི་གྱབ་གལ་ལ་དམག་ཏངས་ཏེ་འི་ཡུལ་ནེ་བིངས་ཏེ་ཆ་ནོག། ཏེ་བོའེ་ཕིའ་ཁོང་གུན་ནི་ཨིས་ར་ཨེལ་པ་གུན་ལ་ཝང་ཉམ་པོ་ལས་ནག་ཅན་ཅོ་ཅུག་ཅེས་ལ་སྤོན་པོ་གུན་སྐོས། ཀ་གུན་ནི་ཁོང་གུན་ལ་ཨི་ཇིབ་བི་གྱལ་པོའེ་ཕིའ་དྲུ་སག་སའེ་གྱལ་ས་པི་ཐོམ་དང་རེམ་སིས་གུན་རྩིག་ཅུགས། ཨིན་ནའང་ཁོང་གུན་ནི་ཨིས་ར་ཨེལ་པ་གུན་ལ་ཙམ་ཞིག་མང་ང་ནགས་སྟན་ནའང་ཁོང་གུན་མང་ང་ཕེལ་ཏེ་གྱས་སིན་སོང་། ཏེ་བོའེ་ཕིའ་ཨི་ཇིབ་པ་གུན་ཁོང་གུན་ལ་ཇིགས་ཏེ་ཁམས་ལོག་གད་པིན། ཁོང་གུན་ལ་ཉིང་ཞེ་མེད་པ་ནག་ཅན་ལས་ཅོ་ཅུགས། ཏེ་ནེ་གྱལ་པོའེ་ཨི་ཇིབ་པ་གུན་ལ་ཀའ་ཏངས་ཏེ་ཟེརས། ཨིབ་རི་པ་གུན་ལ་སྐྱེ་ཁན་བུ་ཚ་ཚང་མ་ནཱའིལ་ལྩངས་པོའེ་ནང་ང་ཕང་གོས། ཨིན་ནའང་བུ་མོ་ཚང་མ་སོན་ཏེའ་བོར། ཏ་ལེ་ཝིའི་མི་སྡེའི་བུ་ཚ་ཞིག་གིས་ཏེན་ན་མི་སྡེའི་བུ་མོ་ཞིག་ཉམ་པོ་ན་མ་ཅོས། ཡང་བུ་མོ་ཕན་ཅེས་མ་གྱུར་ཏེ་བུ་ཚ་ཞིག་ཇོར། བུ་ཚ་བོ་ལྡེ་མོ་ཕྲུ་གུ་ཞིག་ཡོད་པ་ཨ་མའེ་ཕྲུ་གུ་བོ་ཟ་སུམ་སྦས་ཏེ་བོར། ཨིན་ནའང་ཨ་མའ་ཕྲུ་གུ་བོ་ཏེའི་སང་མང་ང་སྦས་ཏེ་བོར་མ་ཉན་པ་སང་ཁོའེ་པེབ་རུས་ཟེར་ཁན་ནི་སོག་མའ་ལྷས་ཁན་ནི་པག་ཙེ་ཁྱོངས་ཏེ་ཆུ་ནང་ཁུག་ག་ཡོང་མི་ཅུག་ཅེས་ལ་ཏར་ཀོལ་སྐུས། ཡང་ཕྲུ་གུ་བོ་ཏེ་ནང་ང་གྱངས་ཏེ་ནཱའིལ་ལྩངས་པོའེ་ཐའ་མ་ལྡམ་བུའི་ཁྲོད་བོརས། ཕྲུ་གུའི་སྲིང་མོ་ཐག་རིང་ཞིག་ནེ་ཁོའ་ཅི་ཆ་རུག་སྟན་དུགས། གྱལ་པོའེ་བུ་མོ་ཆུའ་ཞུགས་ག་ལ་ལྩངས་པོའེ་ཕྱོགས་ལ་བབས་ཏེ་སོང་། ཡང་ཁོའེ་ཡ་ཏོ་གུན་ལྩངས་པོའེ་ཐའ་མའ་གྲུལ་ཨིན་ཁོང་སྲུང་ངད་པིན། གྱལ་མོའ་ལྡམ་བུའི་ཁྲོའ་པག་ཙེ་ཞིག་ཐོང་། ཡང་ཡ་ཏོ་ཞིག་ཏེ་བོ་ཁྱོང་ང་ལ་ལམ་ཅུགས། ཁོའེ་ཏེ་བོ་ཕེའ་ཅིག་ཕྲུ་གུ་བུ་ཚ་ཞིག་ཐོང་། ཕྲུ་གུ་བོ་ངུ་ཡོད་པ་ཁོང་ང་སྙིང་རྗེ་སྐྱེས་ཏེ་ཟེརས། འི་བོ་ཀ་ནེ་ཡང་ཨིབ་རི་པ་ཞིག་གི་ཕྲུ་གུ་ཨིན་ནོག། ཏེ་ནེ་ཁོའེ་སྲིང་མོའེ་གྱལ་པོའེ་བུ་མོའ་དྲིས། ང་སོང་སྟེ་ཕྲུ་གུའ་འོ་མ་སྟེར་ཁན་ནི་ཨིབ་རི་པ་བུ་མོ་ཞིག་ཉེ་རང་ཕིའ་ཙལ་ཏེ་ཁྱོང་ང་། གྱལ་མོའེ་ཟེརས། སོང་ཡང་ཙོལ། ཏེ་ནེ་བུ་མོ་བོ་སོང་ཡང་ཕྲུ་གུའི་ཨ་མ་ཁྲིད་དེ་ཁྱོངས། གྱལ་མོའེ་ཏེ་བུ་མོའ་ཟེརས། འི་ཕྲུ་གུ་བོ་ཁྱེར་ཡང་ངའེ་ཕིའ་འོ་མ་སྟེར་ཏེ་ལྟ་རྟོག་ཅོས། ངའེ་ཁྱོ་རང་ང་ལྷ་ཆ་ཏང་ཨིན། ཏེ་ནེ་བུ་མོའེ་ཕྲུ་གུ་ཁྱེརས་ཡང་འོ་མ་སྟེར་ཏེ་ཁོའ་ལྟ་རྟོག་ཅོས། ཕྲུ་གུ་ཆེན་མོ་ཆའ་ཅིག་ཁོའེ་ཨ་མའེ་ཁོ་གྱལ་པོའེ་བུ་མོ་ཡོད་སའ་ཁྱེརས་ཡང་ཕྲུ་གུ་ཁོའེ་བུ་ཚ་གྱུར། ཏེ་ནེ་གྱལ་མོའེ་ཟེརས། ངའེ་ཁོ་ཆུའི་ནང་ནེ་ཕིངས་ཏེ་ཨིན་པ་སང་ངའེ་ཁོའེ་མིང་ང་མོ་ཟེས་ཏགས་ཨིན། ལྡན་ཏེ་སྟིང་ནེ་མོ་ཟེས་ཞག་ཞིག་ཁོ་རང་ངི་མི་ཨིབ་རི་པ་གུན་ཡོད་ས་ཕི་ལོག་ག་སོང་། ཡང་ཁོའ་ཁོང་གུན་ལ་ནག་ཅན་ལས་ཅོ་ཅུག་ཁན་བོ་ཐོང་། ཁོའ་ཨི་ཇིབ་པ་ཞིག་གི་ཁོ་རང་ངི་མི་ཨིབ་རི་པ་ཞིག་ག་རྡུང་ངིན་ཐོང་། མོ་ཟེས་སི་ཉེ་ཁོར་ཚང་མ་ལ་ལྟས། ཡང་སུ་ཞིག་གང་མ་ཐོང་པ། ཁོའེ་ཨི་ཇིབ་པ་བོ་སད་དེ་ཁོའེ་རོ་བེ་མའེ་ནང་ང་སྦས། གྱལ་པོའ་ཏེ་བོ་ཚོར་ར་ཅིག་ཁོའེ་མོ་ཟེས་སད་ཅེས་སི་རྩོན་གྲུས་ཅོས། ཨིན་ནའང་མོ་ཟེས་གྱལ་པོའེ་ཀ་ནེ་ཤོར་ཏེ་མི་དི་ཡཱན་ནི་ས་ཆའ་ལེབས་ཏེ་ཁོ་ཆུ་དོང་ཞིག་གི་དུན་ལ་སེ་ཀ་དུགས། ལོ་བན་ཅིག་གི་སྟིང་ནེ་ཨི་ཇིབ་བི་གྱལ་པོ་ཤི། ཨིན་ནའང་ཨིས་ར་ཨེལ་པ་གུན་ལ་ཏ་རུང་ངང་ཨི་ཇིབ་པ་གུན་ནི་རྡུག་ངལ་སྟན་པ་ཁོང་གུན་ཚེ་ཡོག་ནེ་ཐར་ཅུག་ག་ཛད་ཅེས་ལ་ཁོང་གུན་ནི་སྙིང་ནེ་སྨོན་ལམ་ཞུའད་པིན། ཡང་དཀོན་མཆོག་གི་ཁོང་གུན་ནི་སྨོན་ལམ་སན་ན་ཛདས། དཀོན་མཆོག་གི་ཁོང་གུན་ནི་རྡུག་པའེ་སྐད་གུན་སན་ཏེ་ཨབ་ར་ཧམ་ཨི་སཱག་དང་ཡ་ཀོབ་གུན་ཉམ་པོ་ཛད་ཁན་ནི་ཁོང་རང་ངི་ཆད་དོན་བོ་ཡིད་ཏུ་ཡོངས། ཨིས་ར་ཨེལ་པ་གུན་ལ་ནགས་བར་དོ་ཐོང་ཁན་གུན་དཀོན་མཆོག་གི་ཟིགས། ཡང་ཁོང་གུན་ནི་ཀ་སྙིང་རྗེ་སྐྱེ་ཡ་ཛདས། ཞག་ཞིག་མོ་ཟེས་སི་ཁོའེ་ན་མའེ་ཨ་བ་མི་དི་ཡཱན་པ་བླ་མ་ཡེ་ཐོ་རོའེ་ར་ལུག་གུན་ཚོ་ཟ་ནེ་ཁོའེ་ར་ལུག་གུན་རི་སྟོང་ངི་ཨ་བོ་ཕྱོགས་ལ་ཁྱེར་པ་དཀོན་མཆོག་གི་རི་སི་ནའི་ཟེར་ས་ལེབས། ཏེ་རུ་ཁོའ་ལྕང་མ་ཆུང་ངུན་མེ་འབར་ཁན་ནི་མེ་ལྕེ་བིའི་ནང་ང་ཡ་ཝེའི་ཕོ་ཉ་ཇལ། ཆུང་ངུན་ལྕང་མ་བོའ་མེ་འབར་རིན་ཡོད་ནའང་ཏེ་བོའ་མེ་ཞན་ན་མེད་པིན། ཡ་ཝེ་མོ་ཟེས་དུན་ལ་ཡོང་ང་ལ་གཟིགས་ས་ཅིག་ལྕང་མ་ཆུང་ངུན་ནི་སྐྱིལ་ནེ་ཁོང་ངི་མོལས། མོ་ཟེས་མོ་ཟེས། ཁོའེ་ལན་ཏངས། ང་འི་ཀ་ནེ་ཡོད་ལེ། ཡ་ཝེ་མོལས། ཏེའ་སང་ཉེ་མོའ་མ་ཡོང་། ཁྱོ་རང་ངི་པ་བུ་ཕུད་ཅིའ་ཟེར་ན་ཁྱོ་རང་ལངས་ཏེ་ཡོད་ཁན་ནི་ས་ཀྱད་པོ་ཏམ་པ་ཞིག་ཨིན། ང་ནི་ཁྱོ་རང་ངི་ཨ་བའེ་དཀོན་མཆོག་ཨིན། ཡང་ཁྱོ་རང་ངི་ཕ་མེས་པོ་ཨབ་ར་ཧམ་ཨི་སཱག་དང་ཡ་ཀོབ་བི་དཀོན་མཆོག་ཨིན། ཏེ་ནེ་མོ་ཟེས་སི་ཁོ་རང་ངི་གདོང་པོ་ཀབས་ཅིའ་ཟེར་ན་ཁོ་དཀོན་མཆོག་ག་ལྟའ་ཇིགས། ཡ་ཝེ་མོལས། ཨི་ཇིབ་བི་ནང་ང་ངའེ་མི་གུན་ལ་ནགས་སྲན་ཏེ་ལྟན་ཁན་བོ་ངའེ་ཐོང་། ཚེ་ཡོག་སྲུལ་ཁན་གུན་ནི་ནགས་ལྟན་ཅེས་པོའེ་སེམས་ཚེར་ཉམ་པོ་ཁོང་གུན་ནི་སྨོན་ལམ་ཞུས་པ་ངའེ་ཚོར། ཡང་ཁོང་གུན་ལ་རྡུག་ངལ་ཐོང་ཁན་གུན་ང་གྱུས་ཡོད། ཏ་སོང་། ཨིས་ར་ཨེལ་པ་ངའེ་མི་གུན་ཨི་ཇིབ་ནེ་ཕིངས་ཏེ་ཁྱོང་ཅེས་ལ་ངའེ་ཁྱོ་རང་ཨི་ཇིབ་བི་གྱལ་པོའེ་ཀ་ལམ་ཅུག་གད། ཨིན་ནའང་མོ་ཟེས་སི་དཀོན་མཆོག་ག་ཟེརས། གྱལ་པོའེ་ཀ་སོང་སྟེ་ཨིས་ར་ཨེལ་པ་གུན་ཨི་ཇིབ་ནེ་ཕིངས་ཏེ་ཁྱོང་ཁན་ངའི་སུ་ཨིན་ནོག། ཨིན་ནའང་མོ་ཟེས་སི་ཟེརས། ང་ཨིས་ར་ཨེལ་པ་གུན་ཡོད་སའ་སོང་སྟེ་ཁྱོ་ཞའེ་ཕ་མེས་པོའེ་དཀོན་མཆོག་གི་ང་ཁྱོ་ཞ་གུན་ཡོད་སའ་ལམ་ཅུག་ཟེར་ན་ཁོང་གུན་ནི་ཁོང་ངི་མཚན་ཅི་ཨིན་ནོག་ཟེར་ཏེ་དྲིས་སྲིད་ཅེས་ཨིན་ནོག། ཏེ་ནེ་ངའེ་ཁོང་གུན་ལ་ཅི་ཟེར། དཀོན་མཆོག་གི་མོལས། ང་ནི་ང་ཨིན་ཁན་བོ་ཨིན། ཁྱོ་རང་ངི་ཁོང་གུན་ལ་ཟེར་གོས། ང་ཨིན་མོལ་ཁན་བོའེ་ང་ཁྱོ་ཞ་གུན་ཡོད་སའ་ལམ་ཅུག་ག་ཛདས། ཨིན་ནའང་མོ་ཟེས་སི་ཡང་སྐྱར་ཟེརས། གལ་ཏེ་ཁོང་གུན་ནི་ཁྱོ་རང་ང་ཡ་ཝ་མ་ཇལ་ལ་ཨིན་ནོག་ཟེར་ཏེ་ངའེ་ཀ་ཨིད་ཆེས་མ་ཅོ་ན་ཡ་ངའེ་ཟེར་ཁན་ལ་མ་ཉན་ན། ཏེ་ནེ་ཡ་ཝེ་ཁོའ་དྲིས། ཁྱོ་རང་ངི་ལག་པའེ་ནང་ང་ཡོད་ཁན་བོ་ཅི་ཨིན། མོ་ཟེས་སི་ལན་ཏངས། ལུག་རྫིའི་བེར་ཀ་ཨིན་ལེ། ཡ་ཝེ་ཁོའ་མོལས། ཏེ་བོ་སའེ་ཀ་ཕངས་ཏོང་། ཏེ་ནེ་མོ་ཟེས་སི་བེར་ཀ་སའེ་ཀ་ཕངས་པ་ཏེ་བོ་རུལ་ཞིག་ག་གྱུར། ཡང་ཁོ་རུལ་ནེ་ཐག་རིང་ང་ཤོར། ཏེ་ནེ་ཡ་ཝེ་ཁོའ་མོལས། ལག་པ་རྐྱངས་ཏེ་རུལ་བོ་རྔ་མ་ནེ་ཟུམ། མོ་ཟེས་སི་ལག་པ་རྐྱངས་ཏེ་རུལ་བོ་ཟུམས་པ་ཏེ་བོ་ཡང་སྐྱར་ལུག་རྫིའི་བེར་ཀའ་གྱུར། ཡ་ཝེ་མོལས། འི་ལྟས་པོ་སྟོན། ཏེ་ནེ་ཡ་ཝ་ཁོང་གུན་ནི་ཕ་མེས་པོ་ཨབ་ར་ཧམ་ཨི་སཱག་དང་ཡ་ཀོབ་གུན་ནི་དཀོན་མཆོག་ཁོ་རང་ང་ཇལ་ཁན་བོ་ཁོང་གུན་ནི་ཨིད་ཆེས་ཅོ་ཨིན། མོ་ཟེས་སི་ཡ་ཝའ་ཟེརས། ཡ་ཝ་ལེ། སྤེ་ར་ཏང་ཅེས་སི་ནང་ང་ང་ཁས་པ་མེད། བུད་ཁན་ནི་ཏུས་སི་ནང་ང་ཡང་དག་ས་ཉེ་རང་ཉམ་པོ་སྤེ་ར་ཏང་ཟ་ནེ་ཡང་ངའེ་ལྕེ་ལྡམས་ཏེ་ང་ཟེར་གོ་ཤེས་པོ་ཟེར་ཉན་ན་མེད། མོ་ཟེས་སི་ཡང་སྐྱར་ཞུ་བ་ཕུལས། ཡ་ཝ་ལེ་ཇུ་ཇུ། ཡང་སུ་ཞིག་ལམ་ཅུག་ག་ཛད་དང་། إلهي اعذر عبدك، أرسل أحد غيري. ཏེ་ནེ་ཡ་ཝ་མོ་ཟེས་སི་ཀ་ཐུགས་ཁྲོ་སྐྱོད་དེ་མོལས། ཁྱོ་རང་ངི་ཨ་ཅོ་ལེ་ཝི་པ་ཨ་རོན་ནི་སྐོར་ལ་ཅི་སམ་པ་ཨིན། ཁོའ་སྤེ་ར་གྱལ་ལ་ཏང་ཉན་ཁན་བོ་ང་གྱུས་ཡོད། ཡང་དག་ས་ཁོ་ཁྱོ་རང་ཐུག་ག་ལ་ཡོང་དུག། ཁྱོ་རང་ཐུགས་ཏེ་ཁོ་མ་ཐད་པོ་ཆེན། ཨ་རོན་ནི་ཁྱོ་རང་ངི་ཚབ་ཅོས་ཏེ་མི་གུན་ལ་སྤེ་ར་ཏང་ཨིན། ཁོ་ཁྱོ་རང་ངི་ཁ་ཡང་ཁྱོ་རང་ཁོའེ་ཕིའ་དཀོན་མཆོག་ཙོགས་གྱུར་ཨིན།